ນີ້ທຸກຄົນ ໄດ້ແລ້ວ ຈັບຍາກອີ່ຫຼີ ເພາະວ່າມັນຍາກ. ວ່າຍັງຫົວມື່ນ ຄັ້ງແລກຂອງປີເດ້ນີ້ ມັນຍັງ ຈັບເລີຍ ມັນບໍ່ໜີດອກ. ສະບາຍດີ ມາຍ່າງກະປອມ ນີ້ມາແລ້ວ ເຫັນລະໂຕໜຶ່ງ ນີ້ ເຫັນບໍ່ ເຫັນບໍ່ ຈັບເດຍ ໃສ ເດ້ ອໍ ຢູ່ນັ້ນເນາະ ແມ່ນ ໃນນີ້ແຫຼະມັນຢູ່. ຄັ້ງແລກຂອງປີເດ້ນີ້ ມັນຍັງ ຈັບເລີຍ ມັນບໍ່ໜີດອກ. ນີ້ຢູ່ນ້ຳເກາະ. ໂຕທີສອງເຂົ້າມາແລ້ວ ໂຕທີສອງ ໄປ ໄປ ໂຕທີສອງ ໄປກັນຕໍ່. ເຍືອງໄວ້ບໍ່ໄດ້ ເຫັນອີກແລ້ວ ເຫັນ ນີ້ເດ້ທຸກຄົນ ນີ້ ໂຕໃຫຍ່ເຕີບເດີ ເດີ. ເຮົາຈະທຳການຈັບ ໂອ້ຍ ໂດດລະ ຈັບບໍ່ທັນ ຫາມັນນີ້ ມັນເປັນປາຫຼາຍ ໂດດໄປລະ ບໍ່ໄດ້ລະ. ໂອ້ ນັ້ນເດ້ ນັ້ນເດ້ ໂອ້ ໄປໂດດຢູ່ຫັ້ນເດ້ ດຽວວາງກ້ອງກ່ອນ. ນີ້ທຸກຄົນ ໄດ້ລະ ຈັບຍາກອີ່ຫຼີ ເພາະວ່າມັນຍາກ ມັນເປັນປາເລິກເນາະ. ໂອ້ ຈັບໄດ້ລະ ໂອເຄ ໄປກັນຕໍ່. ເຫັນອີກແລ້ວໂຕໜຶ່ງ ມັນຢູ່ໃດໂຕນີ້ ຍ່ອງ ນີ້ ຊິເອົາຈັ່ງໃດລະບາດນີ້ ຢູ່ໃນເລິກເລີຍ ໃນຕາໜ່າງ ໃນຕາໜ່າງເລີຍໂຕນີ້. ເອົາບໍ່ໄດ້ ໄປຕໍ່. ມັນຢູ່ຟາກລຸ່ມບໍ່? ບໍ່. ງຽບກິບເລີຍ ຫາກຄືໂຄດຄືເລີຍສະຖານທີ່. ໄປເລື້ອຍໆ ໄປເລື້ອຍໆ. ແຄບໜ້ອຍ. ໂອ້ໂຫ ໄປຢູ່ໃສນໍ? ຜ່ານໄປ 10 ກວ່ານາທີລະ ບໍ່ເຫັນມັນເລີຍ. ບໍ່ມີຄົນເຍາະແມ່ນບໍ່? ວ່າງຶດແຕ່ມັນບໍ່ຢູ່ນີ້ເນາະ ຈັ່ງຊີ້ເນາະ ສະຖານທີ່ມັນບໍ່ໄດ້ນີ້ນະ ມັນບໍ່ເຫັນເລີຍ. ຂະນະນີ້ເຮົາກວດສອບແລ້ວວ່າບໍ່ມີກະປອມແລ້ວ ເພາະສະນັ້ນຈຶ່ງຕ້ອງແຍກຍ້າຍເນາະ ແຍກຍ້າຍສະຖານທີ່ໃໝ່. ພາຍຫຼັງທີ່ຂ້າມທົ່ງນາມາໄດ້ປະມານສອງຕົວກັບເຄິ່ງໜຶ່ງ. ຂະນະນີ້ຄືຢູ່ ອັນນີ້ຂະນະນີ້ເຫັນອີກໂຕໜຶ່ງເນາະ. ໂອ້ໂຫ ຕົວນອນເຄເລເລີຍ. ໂຕນີ້ນອນແບບໂດດດ່ຽວ ແລ້ວກະດ່ຽວດາຍເລີຍເນາະ ໂຕດຽວເນາະ. ໂອ້ ຂະນະນີ້ຂ້ອຍກຳລັງຊິທຳການຈັບແລ້ວນາ ນີ້ແບບເທ່ໆເລີຍ. ໜຶ່ງ ສອງ ສາມ ຈັບ ນີ້ ຮຽບຮ້ອຍ. ນີ້ ຈັບໄດ້ແລ້ວ. ແຖວນີ້ກໍມີກະປອມຫຼາຍຢູ່. ຄ່ນີ້ ກໍໜ້າຈະອີ່ມແລ້ວ ອີ່ມໄດ້ ເພາະວ່າຕົວກະປອມມັນຕົວໃຫຍ່ມາກ ອີ່ມໄດ້ເປັນເດືອນແລ້ວນີ້. ໂອ້ໂຫ ທຳໄມວະ ທຳໄມມັນເໝືອນກັນ ທຳໄມມັນໄດ້ເທົ່າກັນ? ຟ້າສ່ອງມາ ເຮົາຄົງໄມ່ໄດ້ແນ່ນອນ. ໂອ້ໂຫ ຕົວໃຫຍ່ເຄີເລີເລີຍຕົວນີ້ ຕົວໃຫຍ່ເຄີເລີເລີຍ. ອະໄລຄືເຄີເລີ? ບໍ່ຮູ້ຄືກັນ. ຂະນະນີ້ໄດ້ເວລາທີ່ເຮົາຈະກັບບ້ານຫາລູກຫາເມຍແລ້ວຄັບ ເພາະວ່າຢ້ານເຂົາຖ້າດົນເນາະ. ຜົນການສະຫຼຸບນະ ຜົນການສະຫຼຸບ ຄືແດງແທ້ ນີ້ ຈວດໆ ໂອ້ ຖ່າຍຮູບກ່ອນ ຄຸ້ມຄ່າ ມື້ແລກແຫກໝານ. ໂອເຄ ຂໍຈົບຄລິບທີ່ນີ້ນະຄັບ ຈວດ.